ཡ་ཇུ་ལེ། དེ་ནས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། དེ་ནས་དེ་རིང་ང་དང་ཆོ་འཕྲུལ་ངོ་སྤྲོད་དེ་སློབ་ཚན་པོ་འགོ་འཛུགས་ཡིན། རྒྱ་ཆེན་ཚོགས་གཉིས་མཐར་སོན་ཕྱི་ནང་གི། བདུད་བཞི་ཀུན་འཇོམས་ཆེ་དགུ་བྲན་དུ་མཛད། ཐམས་ཅད་མཁྱེན་པ་ལྷ་ཡི་ལྷར་གྱུར་པ། ཤཱཀྱའི་གཙོ་བོ་དེ་ལ་ཕྱག་འཚལ་ལོ། སོང་པ་སང་ན་ད་དེ་རིང་དེ་ནས་ག་ང་དང་དེ་ནས་ཆོ་འཕྲུལ་ཟླ་བའི་དེ་ནས་ཚེས་པ་13་སོང་པ་སང་ན་ཚེས་པ་13་མི་ཞག་ག་སངས་རྒྱས་བཅོམ་ལྡན་འདས་མཉམ་མེད་ཤཱཀྱ་ཐུབ་པས་དེ་ནས་ཆོ་འཕྲུལ་ཅི་ཞིག་བསྟན་ཀྱག་ཟེར་ད་དེའི་སྐོར་ལ་དེ་རིང་འདི་ག་ན་ཞུ་ཅེས་ཡིན། སོང་པ་སང་ན་ད་དེ་ནས་དེ་རིང་ངི་དེ་ནས་ཆོ་འཕྲུལ་སྟོན་པའི་རྩ་བ་འོ་ཁེ་དེ་ནང་ཅི་གསུངས་སུ་འདུག་ཞུ་ན། རྒྱ་ཆེན་ཚོགས་གཉིས་མའི་ནང་13་ཞུན་ཚེ་བསྙེན་བཀུར་བདེ་གཤེགས་ཀྱི། ལྟེ་བ་ན་སྟོན་ཨོ་དོམ་དོན་བཟུང་གི། སྣེ་མོར་རྒྱལ་བའི་སྐུ་མཚན་དེ་འདྲ་བས། ཕྱོགས་ཀུན་འགེངས་པར་མཛད་ལ་ཕྱག་འཚལ་ལོ་གསུངས་ཏེ་འདུག་ག་ལེ། སོང་པ་སང་ན་ད་མདང་ནང་ཞག་དང་ཙོགས་ལ་དེ་ནས་ག་གནས་ཁྱད་པར་དུ་འཕགས་པ་དེ་ནས་ག་དུས་གསུམ་གྱི་སངས་རྒྱས་ཐམས་ཅད་ཀྱིས་དེ་ནས་ག་ཆོ་འཕྲུལ་གྱི་མཛད་པ་བསྐྱངས་སའི་གནས་མཉན་ཡོད། སྟོན་པ་ཁྱད་པར་དུ་འཕགས་པ་སྟོན་པ་མཉམ་མེད་ཤཱཀྱ་ཐུབ་པའི་དབང་པོ། དུས་ཁྱད་པར་དུ་འཕགས་པ་ཆོ་འཕྲུལ་ཟླ་བའི་དེ་ནས་ཚེས་པ་13། འོ་དེ་ནས་འཁོར་ཁྱད་པར་དུ་འཕགས་པ་དེ་ནས་ག་ཀུན་དགའ་བོ་དང་འོད་སྲུང་ཆེན་མོ་ལ་སོགས་པའི་ག་ཉན་ཐོས་རང་རྒྱལ་བྱང་ཆུབ་སེམས་དཔའི་དགེ་འདུན་གྱི་ཚོགས། དེ་ན་ཙོགས་ལ་ལྷ་དང་མི་འོ་ཐམས་ཅད། དེ་ན་ཙོགས་ལ་ད་དེ་རིང་སྦྱིན་བདག་ཁྱད་པར་དུ་འཕགས་པ་དེ་ནས་རྒྱལ་པོ་ཤུན་ཙི་ཏ་ཡིན་ནོག་ལེ། སོང་པ་སང་ན་ད་དེ་ནས་མདང་ནང་ཞག་དང་ནང་ཙོགས་ལ་ག་བཅོམ་ལྡན་འདས་མཉན་ཡོད་ཀྱི་ཀུན་དགའ་ར་བ་ན་ཆོ་འཕྲུལ་ཆེན་པོའི་ན་ཆོས་སྟོན་པའི་གནས་འདུན་ཁང་དུ་རྒྱལ་པོ་ཤུན་ཙི་ཏ་ལ་གཙོས་པའི་འཁོར་ནང་རྒྱལ་པོ་རྒྱལ་བློན་ཐམས་ཅད་དགེ་འདུན་གྱི་ཚོགས་ཐམས་ཅད་ཀྱིས་གུས་འདུད་དང་མཉམ་པོ་ག་གསེར་སྦྲེང་དང་མཉམ་པོ་གདན་འདྲེན་ཞུ་བ་མཛད། གདན་འདྲེན་ཞུ་བ་མཛད་དེ་རྒྱལ་པོ་ཤུན་ཙི་ཏ་ལས་བཅོམ་ལྡན་འདས་འཁོར་དང་བཅས་པ་ལ་བཞུགས་གནས་བཤམས། དེ་ན་ཙོགས་ལ་གསོལ་ཇ་འདོན་ཐང་ད་གསོལ་ཚིགས་ལ་སོགས་པའི་བསྙེན་བཀུར་དེ་ནས་མཆོད་པའི་དངོས་པོ་དཔག་ཏུ་མེད་པ་ག་བཅོམ་ལྡན་འདས་འཁོར་དང་བཅས་པ་དགེ་འདུན་འཁོར་དང་བཅས་པ་ཡོངས་སུ་རྫོགས་པ་ལ་ཕུལ། དེའང་དེ་ནས་རྒྱལ་པོ་རང་ཉིད་ཧ་ལས་དེ་ནས་སྔར་བསོད་ནམས་ཀྱི་འབྲས་བུ་ད་ལྟ་རྒྱལ་པོ་ཨི་ཟུག་ཞིག་ག་སྐྱེས་ཏེ་ཡིན་པ་སང་ན་ཕྱིན་ཆད་དུ་ཡང་འོ་ད་ད་རུང་དུ་བ་སང་རྒྱལ་ལ་ནང་རྒྱལ་ལ་སྐྱེ་བ་བཟང་ང་ནང་བཟང་ང་ཡོང་ཅེས་ལ་བསོད་ནམས་དགོས་པ་སང་ན་བསོད་ནམས་བསགས་པའི་རྟེན་དུ་ད་བདེན་པའི་རང་གི་འབྱོར་བའི་དངོས་པོ་ཐམས་ཅད་ཕངས་པ་མེད་པ་བཅོམ་ལྡན་འདས་འཁོར་དང་བཅས་པ་ལ་དགའ་ཞིང་སྤྲོ་ཞིང་དད་པ་དང་གུས་པའི་སྒོ་ནས་ཕུལ་བར་མཛད། འོ་སོང་པ་སང་ན་ད་དེའི་སྟེང་ན་བཅོམ་ལྡན་འདས་ཆོ་འཕྲུལ་གྱི་འདུན་ཁང་གི་གནས་སུ་སྐྱོད་དེ་སེང་གེ་བརྒྱད་ཀྱིས་བཏེགས་པའི་ཁྲིའི་སྟེང་དུ་བཞུགས་ཏེ་སྟེང་ན་འོ་ད་ཆོ་འཕྲུལ་བོ་ཅི་སྟོན་ཀྱག་ཟེར་མཁན་པོ་ཅིག་ད་དག་ས་ང་དང་རྩ་བའི་ནང་ང་13་ཟེར་མཁན་པོ་ཅིག་ཚེས་པ་13་མི་ཞག་ག་གསུངས་ཏེ་ནོག་ཧ་ལེ། ཤུན་ཙི་ཏ་ཤུན་ཙི་ཏ་ལས་ཤུན་ཙི་ཏས་གསུངས་འདུག་ག་ལེ། འོ་13་ཤུན་ཙི་གསུངས་འདུག་ག་དེ་སོང་པ་སང་ན་རྒྱལ་པོ་ཤུན་ཙི་ཏ་ལ་ཞུ་ནོག་རྒྱལ་པོའི་མཚན་པོ་བཞུགས་ཏེ་ནོག་བསྙེན་བཀུར་ཟེར་མཁན་པོ་ཅིག་ཧ་ལེ་བསྙེན་བཀུར་བ་ཟེར་མཁན་པོ་ཅིག་ང་དང་ག་འོ་ད་རང་གི་འབྱོར་བའི་དངོས་པོ་ག་མདོར་བསྡུ་ན་བཅོམ་ལྡན་འདས་འཁོར་དང་བཅས་པ་ཡོངས་སུ་རྫོགས་པ་ལ་ཕུལ་བའམ། འོ་ད་ང་དང་གསོལ་ཇ་འདོན་ཐང་གསོལ་ཚིགས་ལ་སོགས་པ་ཕུལ་ལ་ལ་ང་དང་ཅི་ཞུ་ནོག་དགེ་འདུན་ལ་བསྙེན་བཀུར་ཞུས་ཏེ་ཟེར་ཏེ་ང་དང་ཚིག་པོ་ཏུར་རྒྱུད་ན་བཀོལ་ལིན་ཅིག་བཏང་ཡིན་ནོག་ལེ། འོ་སོང་པ་སང་ན་བསྙེན་བཀུར། འོ་ན་ད་བསྙེན་བཀུར་ཏེ་སྟེང་ན་ད་བཅོམ་ལྡན་འདས་ཀྱིས་ད་ཆོ་འཕྲུལ་དངོས་གཞི་བོ་ཅི་སྟན་ན་མཛད་ཀྱག་ཟེར་མཁན་པོ་ཅིག་དག་ས་ང་དང་རྩ་བའི་ནང་བདེ་གཤེགས་ཀྱིས་གསུངས་འདུག་ག་ལེ། ཧ་ལེ་བདེ་གཤེགས་ཀྱིས་ཟེར་མཁན་པོ་ཅིག་བདེ་གཤེགས་ཀྱིས་ཟེར་ན་སྟོན་པ་བདེ་བར་གཤེགས་པས་གསུངས་ཏེ་ནོག་ཧ་ལེ། འོ་ད་སྟོན་པ་བདེ་བར་གཤེགས་པའམ་སངས་རྒྱས་ལ་ཏུར་རྒྱུད་ན་ང་དང་བདེ་གཤེགས་བདེ་གཤེགས་ཞུ་དགོས་ཤེས་སི་དོན་དག་པའང་དེ་ན་ནོག་འོ་རྒྱུ་བདེ་བའི་ལམ་ན་འབྲས་བུ་བདེ་བར་གཤེགས་པ་ཡིན་པ་སང་ན་བདེ་གཤེགས་ཞུ་ནོག་ཧ་ལེ། སངས་རྒྱས་ཚང་མ་ལ་ང་དང་བདེ་བར་གཤེགས་པ་ཞུ་བ་མེད་ད། འོ་ད་སངས་རྒྱས་སི་ཡང་མཚན་ཅིག་ཡིན་ནོག་ང་དང་སྟོན་པ་ཞུ་མཁན་ནང་ཙོགས་ལ་བདེ་བར་གཤེགས་པ་ཟེར་ན་རྒྱུ་བཟང་པོ་ན་འབྲས་བུ་བཟང་པོའམ་རྒྱུ་བདེ་བའི་ལམ་ན་འབྲས་བུ་བདེ་བར་གཤེགས་པ་ཡིན་པ་སང་ན་བདེ་བར་གཤེགས་པ་ཟེར་ཏེ་ནོག་སོང་པ་སང་ན་ད་བདེ་གཤེགས་ཀྱི་ལྟེ་བ་ནས་ཐོན། འོ་ད་སངས་རྒྱས་ཀྱི་ང་དང་སྐུའི་ང་དང་ལྟེ་བ་ལྟེ་ན། འོ་ལྟེ་བ་ནས་འོ་ཅི་ཐོན་ཀྱག་ཟེར་ན་ཐོན་ཟེར་ན་ང་ཏང་བིངས་ཏེ་ཟེར་ཏེ་ཧ་ལེ། སོང་པ་སང་ན་ལྟེ་བ་ནས་ཐོན་ཟེར་པོ་ཅིག་འོད་འདོམ་བདུན་ཟུང་གིས་གསུངས་སུ་འདུག་ཧ་ལེ། འོད་འདོམ་བདུན་ཟུང་གིས་ཟེར་པོ་ཅིག་ཨེ་ནི་སངས་རྒྱས་ཤཱཀྱ་ཐུབ་པས་ད་སེང་གེ་བརྒྱད་ཀྱིས་བཏེགས་པའི་བཞུགས་ཁྲིའི་སྟེང་དུ་བཞུགས་པ་དེའི་ཚེ་ན་ཨེ་ནི་དེ་རིང་གི་ཆོ་འཕྲུལ་པོ་ཅི་སྟན་ན་མཛད་ཀྱག་ཟེར་པོ་ཅིག་ཨེ་ནི་སངས་རྒྱས་ཀྱི་ཨེ་ནི་སྐུའི་ལྟེ་བ་ན་ང་ཏང་འོད་ཟེར་ཧ་ལེ་འོད་ཟེར་པོ་གང་ཨེ་ནི་ང་ཏང་རིང་ཐུང་པོ་ཨེ་ནི་འདོམ་བདུན། འདོམ་བདུན་ཟེར་ན་ང་ཏང་ཧ་གོ་ནོག་པ་ལེ། འདོམ་པ་གང་འདོམ་པ་དོ་འདོམ་པ་གསུམ་ཟེར་ཏེ། འོ་སོང་པ་སང་ན་འདོམ་པ་བདུན་ཡོད་མཁན་ཅིག་ཨེ་ནི་འདོམ་པ་བདུན་དུ་ཡོད་མཁན་ནི་འོད་ཅིག་གཡས་ལ་ཐོན་གཡས་ལ་འཕྲོས། འདོམ་པ་བདུན་ཡོད་མཁན་ནི་འོད་ཅིག་གཡོན་ལ་འཕྲོས་ཏེ་ག་ན་སངས་རྒྱས་སི་སྐུའི་ལྟེ་བ་ནས་ཐོན་པའི་ཡང་མེད་ན་བིངས་ཏེ་འོད་ཟེར་ཅིག་བིང་ང་མཛད་ཀྱག་དེ་འོད་ཟེར་པོ་ལ་རིང་ཐུང་པོ་ཁྱེར་ཏེ་ན་འདོམ་པ་བདུན། ཨེ་ནི་ཟུང་གསུངས་སུ་འདུག་ག་ལེ། ཟུང་གིས་ཟེར་པོ་ཅིག་ང་ཏང་གཉིས་ལ་ཟུང་གཅིག་ཟེར་ནོག་པ། དང་ན་ཞུན་ཅིག་དང་སྟོར་པ། འོ་ཟུང་པ་སང་ན་འོད་འདོམ་བདུན་ཟུང་གིས་འོ་གཡས་ལ་འོ་འདོམ་པ་བདུན་ཡོད་མཁན་ནི་འོད་ཅིག་གཡོན་ལ་འདོམ་པ་བདུན་ཡོད་མཁན་ནི་འོད་ཅིག་ཧ་ལེ། སྣེ་མོར་རྒྱལ་བའི་སྐུ་མཚན་དེ་འདྲ་བ། དེ་འོད་ཟེར་གྱི་སྣེ་མོའམ་དེ་འོད་ཟེར་གྱི་རྩེ་ལ་ཨེ་ནི་མེ་ཏོག་པདྨ་འཁྲུངས། གཡས་གཡོན་གཉིས་ཀ་ལ། འོ་གཡས་གཡོན་གཉིས་ཀ་ལ་མེ་ཏོག་པདྨ་རེ་རེ་འཁྲུངས་ཏེ། དེ་མེ་ཏོག་པདྨའི་སྟེང་དུ་ཡང་སངས་རྒྱས་ཁོ་རང་ནང་དག་ས་སངས་རྒྱས་ཤཱཀྱ་ཐུབ་པ་བཞུགས་ཁྲི་ཀ་ན་ཀ་ཟུག་ཞིག་བཞུགས་ཏེ་ཡོད། འོ་དེ་ན་ནང་ཙོགས་སེ་ཡང་སངས་རྒྱས་རེ་རེ་སྤྲུལ། ཧ་ལེ་བཞུགས་ཁྲི་སྟེ་མེ་ཏོག་པདྨའི་སྟེང་དུ། ད་སོང་པ་སང་ན་འོད་འདོམ་བདུན་ཟུང་གི་སྣེ་མོར་རྒྱལ་བའི་སྐུ་མཚན་དེ་འདྲ་བ། ག་འདྲ་བ་ཟེར་ན་སངས་རྒྱས་བཅོམ་ལྡན་འདས་ཅི་འདྲ་བ་དེ་འདྲ་བ། ད་དེ་ན་ཡང་སྐྱར་སླར་ཡང་འོ་དེ་ད་དག་ས་སངས་རྒྱས་སི་ལྟེ་བ་ནས་འོད་འདོམ་འོ་དེ་ནས་འདོམ་བདུན་ཅན་ཅིག་གཉིས་གཡས་གཡོན་ལ་འཕྲོས་ཏེ་ཨེ་ནི་དེ་སྣེ་མོ་རེ་རེ་ལ་མེ་ཏོག་པདྨ་རེ་རེ་འཁྲུངས་ཏེ་མེ་ཏོག་པདྨའི་སྟེང་དུ་སངས་རྒྱས་རེ་རེ་བཞུགས་ས་ལེ། ད་དེ་སངས་རྒྱས་གཉིས་ཀ་ལ་ཡང་ཡང་དུ་གཡས་གཡོན་གཉིས་ཀ་ན་བཞུགས་པའི་སངས་རྒྱས་གཉིས་ཀ་ལ་ཡང་ཡང་ཁོང་གི་ལྟེ་བ་ན་ཡང་འོད་ཡང་འཕྲོ་བ་མཛད་དེ། ཡང་འོད་འདོམ་བདུན་འཕྲོ་བ་མཛད་དེ། དེ་འོད་ཡང་ཡམ་དོན་ལ་འོད་རེ་རེ་འཕྲོ་ཡམ་དོན་ལ་འོད་གཉིས་གཉིས་འཕྲོ་བ་མཛད་དེ་ཐོན་ན་མཛད་དེ་བིང་ང་མཛད་དེ། ཡང་དེ་འོད་གཉིས་ཀའི་རྩེ་ལ་མེ་ཏོག་པདྨ་རེ་རེ་འཁྲུངས། འོ་དེ་མེ་ཏོག་པདྨ་ཨེ་ནི་གཉིས་ཀའི་དེ་མེ་ཏོག་པདྨ་གཉིས་ཀའི་རྩེ་ལ་ཡང་ཨེ་ནི་སངས་རྒྱས་ཡང་སངས་རྒྱས་ཤཱཀྱ་ཐུབ་པ་རེ་རེ་བཞུགས། འོ་ད་དེ་སངས་རྒྱས་གཉིས་ཀ་ལ་ཡང་རེ་རེ་ཡང་འོད་བིང་ང་མཛད། དེ་ལ་ཡང་རྩེ་ལ་མེ་ཏོག་པདྨ་རེ་རེ་འཁྲུངས། དེ་ལ་ཡང་ཨེ་ནི་ག་ཡང་སངས་རྒྱས་རེ་རེ་བཞུགས། འོ་ད་མདོར་བསྡུ་ན་འོ་དེ་ནི་མགོ་སངས་རྒྱས་སི་དག་ས་མཉན་ཡོད་ན་བཞུགས་པའི་བཞུགས་ཁྲིའི་སྟེང་དུ་བཞུགས་མཁན་ནི་སངས་རྒྱས་སི་ལྟེ་བ་ནས་ཐོན་པའི་འོད་ཀྱི་སྣེ་མོ་ལ་མེ་ཏོག་པདྨ་འཁྲུངས་ཏེ་དེ་ལ་སངས་རྒྱས་རེ་རེ་བཞུགས་སེ་མདོར་བསྡུ་ན་ནམ་མཁའི་ཁྱོན་ཐམས་ཅད་འོ་དེ་ནི་འོ་ཟུག་གི་གང་ཨ་ཟུག་གི་ང་ཏང་གང་ང་མཛད་ཀྱག་ད། མདོར་བསྡུ་ན་བར་སྣང་ཐམས་ཅད་འོ་སངས་རྒྱས་ཀྱི་སྐུའི་ལྟེ་བ་ན་ཐོན་པའི་འོད་ལ་མེ་ཏོག་པདྨ་འཁྲུངས་ཏེ་དེ་ལ་སངས་རྒྱས་རེ་རེ་བཞུགས་མཁན། མདོར་བསྡུ་ན་བར་སྣང་གི་ཁྱོན་ཐམས་ཅད་ཨེ་ནི་ག་སངས་རྒྱས་ཀྱིས་ཁྱབ་པ་མཛད། འོ་སོང་པ་སང་ན་དག་ས་ང་ཏང་རྩ་བའི་ནང་ཅི་གསུངས་སེ་འདུག། སྣེ་མོར་རྒྱལ་བའི་སྐུ་མཚན་དེ་འདྲ་བ་གསུངས་འདུག། འོད་ཀྱི་སྣེ་མོའམ་རྩེ་ལ་མེ་ཏོག་པདྨ་འཁྲུངས་ཏེ་དེ་ལ་ཡང་ཨེ་ནི་ག་མཚན་དང་དཔེ་བྱད་ཀྱིས་མཚན་པའི་སངས་རྒྱས་ཤཱཀྱ་ཐུབ་པ་རེ་རེ་དེ་འདྲ་བ་བཞུགས་ཏེ། ཕྱོགས་ཀུན་ཟེར་ན་ཕྱོགས་ཐམས་ཅད་ཧ་ལེ་ཕྱོགས་ཡོངས་རྫོགས་ཕྱོགས་བཅུ། འོ་འགེངས་པར་མཛད་ལ་ཕྱག་འཚལ་ལོ་ཟེར་པོ་ཅིག་གང་སྟེ་རོབ་འོ་ད་མདོར་བསྡུ་ན་ཕྱོགས་ཐམས་ཅད་ལ་སངས་རྒྱས་ཀྱི་སྐུ་ཡིས་ཨེ་ནི་ཁྱབ་པར་མཛད་ཀྱག། ད་དེ་སངས་རྒྱས་ཀྱི་སྐུས་ཁྱབ་པར་མཛད་དེ། ཨེ་ནི་དེ་སངས་རྒྱས་དེ་སངས་རྒྱས་ཤཱཀྱ་ཐུབ་པ་དག་ས་མདུན་ལ་བཞུགས་མཁན་ནི་དེ་ནི་བཞུགས་ཁྲི་སེང་གེ་བརྒྱད་ཀྱི་བཞུགས་ཁྲིའི་སྟེང་ན་བཞུགས་མཁན་ནི་སངས་རྒྱས་བཅོམ་ལྡན་འདས་སིས་ཨེ་ནི་གདུལ་བྱ་རྣམས་ལ་འོ་དེ་ནི་ཉན་ཐོས་རང་རྒྱལ་རང་རང་གི་སྐལ་པ་དང་འཚམས་པའི་རང་རང་ཁམས་དང་མོས་པ་དང་འཚམས་པའི་གསུང་ཆོས་ག་ཟུག་ཞིག་གསུང་ཡོད་ན་ཡང་འོ་དེ་ནི་དེ་སངས་རྒྱས་ཐམས་ཅད་ཀྱིས་ཡང་འོ་རང་རང་གི་གདུལ་བྱ་རྣམས་ལ་ཨེ་ནི་ག་ཁམས་དང་མོས་པ་དང་མཐུན་པའི་ཆོས་སྣ་ཚོགས་པ་ཞིག་གསུང་ང་མཛད་དེ་ཅིག། སོང་པ་སང་ན་དེ་ནི་མཉན་ཡོད་ན་ཡོད་པའི་ཨེ་ནི་གདུལ་བྱ་རྣམས་ཀྱིས་ཨེ་ནི་སངས་རྒྱས་དེ་ཕྱོགས་བཅུ་ནམ་མཁའི་ཁྱོན་ཐམས་ཅད་ཁྱབ་པའི་འོ་དེ་སངས་རྒྱས་ཐམས་ཅད་ཀྱི་ཆོས་ཀྱི་གསུང་པོ་ཐོས་ཤེས་ཡོད་པར་མ་ཟད། འཇིག་རྟེན་གྱི་ཁམས་ཐམས་ཅད་ན་ཡང་སངས་རྒྱས་འོ་དེ་དག་སངས་རྒྱས་ཐམས་ཅད་ཀྱི་ཆོས་གསུངས་པའི་གསུང་སྒྲ་འོ་ཁྱེར་ཏེ་ན་ཚང་མས་སྒྲ་ལྷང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 ་གོ་ཅེས་ཡོད་མཁན་ཅིག། འོ་སོང་པ་སང་ན་ད་དེ་རིང་ ཧ་ལེ། འོ་སངས་རྒྱས་བཅོམ་ལྡན་འདས་ཨེ་ནི་མཉམ་མེད་ཤཱཀྱ་ཐུབ་པས་ཨེ་ནི་ང་ཏང་མདང་ན་ཕར་ལ་དེ་དེ་ཡག་ན་ད་ཞག་ཞིག་ན་ཕར་ལ་ཞུན་ཅིག་ཡོངས་ཏེ་ནོག། ཨེ་ནི་ག་ཁེ་ཏེ་ན་ང་ཏང་ཚེས་པ་9་ན་ཚེས་པ་ཨེ་ནི་15་ཚག་པའི་ཆོ་འཕྲུལ་པོ་ཁེ་ཏེ་ན་འགྲན་ཟླ་མེད་པའི་ཆོ་འཕྲུལ་ཟེར་པ་སང་ན་མུ་སྟེགས་པ་ལ་རྫོགས་བྱེད་ལ་སོགས་པའི་སྟོན་པ་དྲུག་པོ་དང་མེད་ཀྱག། མེད་ན་ཡང་སྐབས་དེ་དུས་འདུས་ཏེ་ཡོད་མཁན་ནི་འཁོར་གདུལ་བྱ་རྣམས་ད་རུང་ཨེ་ནི་ག་ཁེ་ཏེ་ན་ཆོ་འཕྲུལ་ཨེ་ནི་བསྟན་པའི་སྒོ་ནས་ཨེ་ནི་ཁོང་ལམ་དང་རྟོགས་པ་རྣམས་གོང་དུ་འཕེལ་དགོས་ཤེས་སི་ཨེ་ནི་དུས་ཚོད་ལ་སླེབས་ཏེ་ཡིན་པ་སང་ན་འོ་ད་རུང་ཡང་ཨེ་ནི་ཆོས་གསུང་ཡིན་ཅིག། དེ་ཡང་དེ་ནས་ཞག་མ་རེ་རེ་ལ་ཆོ་འཕྲུལ་མི་འདྲ་བ་རེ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 ་གསུང་ཡིན་ཅིག། ད་འོ་ན་ཞག་མ་གཅིག་གསུང་ན་འགྲོགས་པ་དེ་ནས་ཞག་དང་མ་ན་ཆོ་འཕྲུལ་མི་འདྲ་བ་མང་པོ་བསྟན་དགོས་ཤེས་ཅིག། ད་དེ་ག་ན་དཔེར་ན་ང་ཏང་ཨིན། ཞིང་ང་ཨིན་ན་ཟུག་ང་ཏང་ཧ་ལེ་ཆུ་དང་པོ་གཉིས་པ་གསུམ་པ་བཏང་ནོག། སྟོན་ཐོག་སྨིན་ཅེས་པོ་ཆུ་ཐ་མ་ཅབ་བཏང་པོ་ཅིག་ད་སྟོན་ཐོག་སྨིན་ཏེ་ནོག། ད་ཨིན་ནའང་དེ་ཆུ་དང་པོ་མ་བཏང་ང་ལ་ཆུ་གཉིས་ཐ་མ་གཅིག་པོ་གིས་སྟོན་ཐོག་པོ་སྨིན་ཉན་ཅེས་ཤིག་མེད་ཀྱག། འོ་སོང་པ་སང་ན་ཨེ་ནི་ཆོ་འཕྲུལ་སྔན་མ་སྔན་མ་སྔོན་དུ་སོང་པ་ལ་བརྟེན་ན་རྟོགས་པ་གོང་དུ་གོང་དུ་འཕེལ་ཡིན་ཅིག། ཨེ་ནི་ཆོ་འཕྲུལ་སྟིང་མ་སྟིང་མ་འོ་སྟན་ན་པོ་ཅིག། འོ་ད་དེ་ནི་ང་ཏང་འཛིན་གྲྭ་ན་མ་སོང་ན་ཚིར་ཀ་ཙོགས་བཞུགས་ཏེ་ཁོང་སློབ་སྦྱོང་ནང་རྟོགས་པ་ནང་ཤེས་བྱའི་ཡོན་ཏན་ནང་འོ་དེ་ཚང་མ་ཁེ་ཏེ་ན་ཉི་མ་རེ་རེ་ནང་རེ་རེ་ནང་གོང་དུ་འཕེལ་ཡིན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 ་ཆེད་ཀྱག་ལེ། འོ་ད་དེ་ཀ་དག་ས་ང་ཏང་ཆོ་འཕྲུལ་ལ་འདུས་ཏེ་ཡོད་མཁན་ནི་གདུལ་བྱ་ཚང་མ་ཁེ་ཏེ་ན་ཨེ་ནི་མདང་ནང་གི་ང་ཏང་དག་ས་ཅི་ཆོག་དཔེར་ན་ང་ཏང་མདང་ངི་ཀ་ཨེ་ནི་ང་ཏང་རྒྱལ་པོ་བྱམས་པའི་སྟོབས་ཀྱིས་ཨེ་ནི་ག་ལོ་རྒྱུས་པོ་ཞུས་ཏེ་ཡོང་ཙ་ན་འཁོར་ལྔ་སྡེ་བཟང་པོ་འོ་དེ་ཙ་ན་སི་ཨེ་ནི་ག་ང་ཏང་གནོད་སྦྱིན་ལྔ་པོ་ཡིན་པ་སང་ན་ཨེ་ནི་འཁོར་ལྔ་སྡེ་བཟང་པོ་ཚེ་འདི་ཀ་འདུག་དག་གློ་བུར་དུ་ད་སངས་རྒྱས་བཅོམ་ལྡན་འདས་མཉམ་པོ་ཕྲད་བཏང་མཁན་ཅིག་དང་ཨི་ཟུག་ཆོས་ཐོས་བཏང་ཆ་ཞིག་མི་རུ་བ་ལེ། ང་ཏང་མཐོང་ན་དག་ས་རང་ཐུགས་བཏང་མཁན་ཅིག་སོ་ཨི་ཟུག་ལ་ལྷ་མོ་ཞིག་ག་ཙོགས་ཤིག་མཐོང་ང་ནོག། ད་སྐྱེ་བ་སྔན་མའི་ལས་དང་བག་ཆགས་མང་པོ་དགོས་འདུག་ག་ལེ། འོ་ད་དེ་ནས་ཙོགས་ལ་དག་ས་འདི་ཀ་ཡོད་ཆོ་འཕྲུལ་ལ་འདུས་ཏེ་ཡོད་མཁན་ནི་དེ་སྐྱེ་བོའི་ཚོགས་ཚང་མ་ཁེ་ཏེ་ན་སངས་རྒྱས་བཅོམ་ལྡན་འདས་དང་མཉམ་པོ་སྐྱེ་བ་བརྒྱ་ཕྲག་སྟོང་ཕྲག་མང་པོའི་སྔ་རོལ་ན་འོ་དེ་ཟུག་གི་ཆོ་འཕྲུལ་དངོས་སུ་དེ་ནས་མཇལ་ཅེས་ཆོ་འཕྲུལ་གྱི་དེ་ནས་གསུང་ཆོས་ཚང་མ་དངོས་སུ་ཐོས་ཤེས་སི་ལས་དང་སྨོན་ལམ་དང་སྐལ་པ་ཡོད་མཁན་རྐྱང་ཡིན་ནོག་མ་གཏོགས་དེ་དག་ཐམས་ཅད་རྒྱུ་མེད་རྐྱེན་མེད་ལ་འབྱུང་མཁན་ཅི་ཡང་མེད་ཀྱག་ལེ། འོ་སོང་པ་སང་ན་ད་ང་ཏང་སོང་བསམ་ན་འདུག་སྐྱིད་ལ་ཨི་ཟུག་ཡོངས་དང་ཀ་ཅིག་ད་མ་ན་ཨི་ཙམ་ཞག་མ་ཁ་ཅིག་གི་ནང་དགྲ་བཅོམ་པའི་གོ་འཕང་ཐོབ་དང་ཀ་ཅིག་ཞག་མ་ཁ་ཅིག་གི་ནང་འདི་ནས་མཐོང་ལམ་དང་ཚོགས་ལམ་དང་སྦྱོར་ལམ་ལ་སོགས་པར་རྒྱུད་ལ་སྐྱེས་དང་ཀ་ཅིག་ཙོགས་ཤིག་ང་ཏང་མཐོང་ང་ནོག། ད་འོ་དེ་མེད་ཀྱག། ཁོང་ལས་དང་སྨོན་ལམ་དང་དེ་པ་རྒྱུ་ཚང་མ་སྐྱེས་དང་སྐྱེ་བ་བརྒྱ་ཕྲག་མང་པོའི་སྔ་རོལ་ན་བསགས་ཚར་ཏེ་ཡོད་དེ་ནོག། འོ་སོང་པ་སང་ན་ད་དེ་རིང་ཧ་ལེ་ག་དེ་ནི་ཆོ་འཕྲུལ་ཟླ་བའི་ཨེ་ནི་ཚེས་པ་13་མི་ཞག་ག་འོ་ད་དེ་ནི་སྦྱིན་བདག་ཁྱད་པར་དུ་འཕགས་པ་རྒྱལ་པོ་ཤུན་ཙི་ཏཱ་ལས་འོ་དེ་ནི་ག་རང་ཉིད་ཀྱི་བསོད་ནམས་གོང་དུ་འཕེལ་བར་བྱ་བའི་ཕྱིར་དུ་སོང་པ་སང་ན་དེ་ན་ཙོགས་ལ་ང་ཏང་དེ་ནི་བོད་གངས་ཅན་གྱི་ལྗོངས་སུའང་འཇམ་མགོན་བླ་མ་ཙོང་ཁ་པ་ཆེན་པོས་ཨེ་ནི་མཛད་ཆེན་བཞི་ནང་དེ་ནི་ལྷ་ལྡན་ཆོ་འཕྲུལ་སྨོན་ལམ་ཆེན་མོ་ཟེར་མཁན་པོ་བཙུགས་དགོས་ཤེས་པོ་བོད་གངས་ཅན་གྱི་ལྗོངས་ཀྱི་གདུལ་བྱ་རྣམས་བསོད་ནམས་འཕེལ་བའི་དོན་དུ་བཙུགས་ཏེ་ནོག་ལེ། འོ་ད་དེ་ཀ་ན་ཨེ་ནི་དགེ་འདུན་འཁོར་དང་ཁྲི་ཕྲག་འཛོམས་ཏེ་དེ་ཀ་སྨོན་ལམ་ཚུགས་ཏེ་བསྙེན་བཀུར་ཞུ་མཁན་པོ་ཅིག་འོ་རང་ཉིད་ཀྱི་དེ་ནི་བསོད་བདེ་བསོད་ནམས་འཕེལ་ཅེས་བོད་གངས་ཅན་གྱི་ལྗོངས་སུ་སངས་རྒྱས་ཀྱི་བསྟན་པ་ཡུན་རིང་དུ་གནས་ཤེས་འགྲོ་བ་སེམས་ཅན་ལ་བདེ་སྐྱིད་འབྱུང་བའི་གནས་སངས་རྒྱས་ཀྱི་བསྟན་པ་ཡིན་པ་སང་ན་འོ་དེ་ནི་སངས་རྒྱས་ཀྱི་བསྟན་པ་ཡུན་རིང་དུ་གནས་དགོས་ཤེས་པོ་ཁེ་ཏེ་ན་ཁག་ཅན་ཆེན་པ་སང་ན་འོ་དེ་དོན་དག་ག་འོ་དེ་ནི་དེ་ལ་ཚོགས་བསོད་ནམས་བསགས་དགོས་ཏེ་ནོག་མ་གཏོགས་ང་ཏང་སློབ་སྦྱོང་གཅིག་པོ་ཡོད་དེ་ཡང་འགྲིག་ག་མི་འདུག་ག་ལེ། སོང་པ་སང་ན་འོ་ད་ང་ཏང་ཚང་མ་སང་ཧ་ལེ་འོ་རང་ཉིད་མི་ཚེ་འདི་ཀ་ཚེ་རིང་མོ། ནད་ན་ཚ་མེད་མཁན། འོ་དེ་ནི་ཆོས་དང་མཐུན་པའི་བསམ་དོན་ཐམས་ཅད་ཡིད་བཞིན་དུ་འགྲུབ་ཅེས། ཨེ་ནི་མི་ཚེ་དོན་དང་ལྡན་པ་ཞིག་དལ་འབྱོར་གྱི་རྟེན་ལ་སྙིང་པོ་ལེན་མཁན་ཅིག་ཡོང་ང་ལ། འོ་ད་ང་ཏང་སང་སློབ་སྦྱོང་ཡང་བཅོ་དགོས་ཏེ་ནོག། མཉམ་པོ་མཉམ་པོ་ཚོགས་བསོད་ནམས་བསགས་དགོས་ཏེ་ནོག། འོ་ད་རང་གི་ཉེ་འཁོར་ན་ཡོད་པའི་དགོན་པ་མཆོད་རྟེན་འདུ་ཁང་ག་ཟུག་ཞིག་ཡོད་ན་འོ་དེ་དག་གི་དྲུང་དུ་སོང་སྟེ་ཕྱག་ཕུལ། སྐོར་ར་སོགས། འོ་དེ་ནས་གཟུངས་སྔགས་མ་ཎི་ཡི་གེ་དྲུག་མ་ལ་སོགས་པ་ཅི་ཞིག་རང་ང་ཁྱོར་རེ་ན་འོ་དེ་ཚང་མ་བཏོན་ན་མཛད་དེ། འོ་ད་དེ་རིང་སངས་རྒྱས་བཅོམ་ལྡན་འདས་ཀྱིས་འོ་ཆོ་འཕྲུལ་ལི་ཟུག་ཞིག་སྟོན་ཀྱག། དེ་ཟུག་དུས་ཆེན་ཁྱད་པར་དུ་འཕགས་པ། འོ་ད་མ་འོངས་པ་ན་ང་འོ་ཟུག་གི་དེ་ཟུག་གི་གོ་སྐབས་ཅིག་ཡོང་བར་ཤོག་བསམ་སྟེ་ང་ཏང་གསོལ་བ་སྨོན་ལམ་བཏབ་ཅེས། འོ་སོང་པ་སང་ན་ང་ཏང་དེ་ཚང་མ་ཁྱེར་ཏེ་ན་ང་ཏང་བདེན་པས། འོ་ད་ང་ཏང་སང་འོ་ད་དེ་ནི་ཆོ་འཕྲུལ་ཤེས་ཏེ་གཅིག་པོ་ཆོ་འཕྲུལ་ཨི་ཟུག་ཞིག་སྟན་ཀྱག་ཤེས་ཏེ་འདུག་ཅེས་གཅིག་པོ་ཅང་ཕན་ན་མེད་ནོག། དཔེར་ན་ག་སྨན་པ་མཁས་པ་ཞིག་གིས་རང་ཉིད་ལ་ཟུར་མོ་ཡོང་ཙ་ན་དུས་ལ་སྨན་ན་ཚ་དུས་ལ་སྨན་དུས་ཟ་དགོས་ས་ནོག་ཟེར་ཏེ་ཤེས་ཏེ་འདུག་སྟེ་ཕན་ན་མེད་ནོག་ཨ་ལེ། སྨན་པོ་ཁྱོངས་ཏེ་རང་ཉིད་ཀྱིས་མ་ཟ་ཚུགས་པ་ནད་པོ་རྒྱལ་ལ་མེད་ནོག་ཨ་ལེ། ནད་འདི་ལ་སྨན་དུས་བཏང་དགོས་ས་ནོག། ནད་འདི་ལ་སྨན་དུས་བཏང་དགོས་ས་ནོག་ཟེར་ཤེས་ཏེ་འདུག་ཅེས་གཅིག་པོ་ཡིས་ནད་ཐར་ར་མ་ནོག། ནད་ལ་རྒྱལ་ལ་མ་ནོག། དེ་ན་ཙོགས་ལ་ང་ཏང་ཆོས་ཅོ་ལུགས་ཅོ་སྟངས་པོའང་ཤེས་ཏེ་འདུག་སྟེ་གཅིག་པོ་ཡི་འགྲིག་ག་མ་ནོག། ཆོས་ཅོ་ལུགས་ཅོ་སྟངས་པོ་ཤེས་ཏེ་ན་དེ་ཆོས་སི་ལམ་ན་ང་ཏང་འགྲུལ་དགོས་ས་ནོག་མ་གཏོགས། ཆོས་སི་ལམ་ན་ཉམས་ལེན་མཛད་ན་མ་ཅོ་ལག་ལེན་ནི་ན་མཛད་སང་མ་ལྟ། འོ་དེ་ཡིན་ནོག་དེ་མེན་ནོག་དེ་ཡིན་ནོག་དེ་ཅི་ནོག་ཟེར་ནས་དེ་ན་གྲངས་ཀ་རྐྱང་རྒྱབ་ཡིན་འདུག་ན་འོ་དེ་ནི་སྨན་པ་སྨན་གྱི་སྐྱ་པ་ལག་པ་ཁུར་ཏེ་སྨན་མ་ཟ་འདུག་མཁན་ནང་ཙོགས་ཟེར་ནོག་ལེ། སྨན་ཟ་ལུགས་ཟ་སྟངས་ཚང་མ་ཤེས་ཏེ་སྨན་མ་ཟ་འདུག་མཁན་ནང་ཙོགས་ཟེར་ནོག་ལེ། འོ་སོང་པ་སང་ན་འོ་ད་ང་ཏང་ཤེས་དགོས་ཤེས་པོ་ཁག་ཅན་ཡིན་ནོག། ཤེས་ཏེ་སྟིང་ན་དེ་ལག་ལེན་ནི་ནང་ཁྱོང་དགོས་ཤེས་པོ་དེ་བས་ཀྱང་ཁག་ཅན་ཆེད་ཀྱག་ད། འོ་གལ་ཏེ་ཧ་ལེ་ཤེས་ཏེ་སྟིང་ན་ལག་ལེན་ནི་ནང་མ་ཁྱོང་ན་འོ་ད་དག་ས་དེ་ན་ནོག། སྨན་ཟ་ལུགས་ཟ་སྟངས་པོ་ཤེས་ཏེ་སྨན་པོ་མ་ཟ་འདུག་མཁན་ནང་ཙོགས་ཟེར་ནོག། ཡིན་ན་ལ་རྒྱལ་ཆ་སི་རེ་བ་ཁོ་རང་ཡོད་མེད་ཀྱག་ཧ་ལེ། འོ་སོང་པ་སང་ན་ད་དེ་དག་ཐམས་ཅད་ཧ་ལེ་ག་ཁེ་ཏེ་ན་འོ་སངས་རྒྱས་བཅོམ་ལྡན་འདས་ཀྱིས་ཨེ་ནི་ག་ཨེ་ནི་གནས་ཁྱད་པར་དུ་འཕགས་པ་མཉན་ཡོད་ལ་འོ་ད་ཆོ་འཕྲུལ་ཟླ་བའི་ཚེས་པ་13འི་ཞག་ག་འོ་ད་དེ་ནི་ཆོ་འཕྲུལ་ག་ཟུག་ཞིག་བསྟན་ཀྱག་ཟེར་ན་དག་ས་སྔན་ལ་ཞུ་མཁན་ནང་ཙོགས་ལ་ལྟོས་བསྟན་ཏེ་ནོག། སོང་པ་སང་ན་བདེན་པས་དེ་ལྟ་བུའི་ཧ་ལེ་ཕྱོགས་ཀུན་འགེངས་པར་མཛད་ལ་ཕྱག་འཚལ་ལོ་ཟེར་པོ་ཅིག། འོ་དེ་ནི་ད་དངོས་སུ་གསུང་མཁན་པོ་པཎ་ཆེན་བློ་བཟང་ཆོས་རྒྱན་ཡིན་པ་སང་ན་སངས་རྒྱས་བཅོམ་ལྡན་འདས་མཉམ་མེད་ཤཱཀྱ་ཐུབ་པའི་དབང་པོའི་སྐུ་གསུང་ཐུགས་ལ་ངའི་ལུས་ངག་ཡིད་གསུམ་གུས་པས་འདུད་པའི་ཕྱག་འཚལ་ཡིན་གསུངས་ཏེ་ནོག། འོ་ཕྱག་འཚལ་བ་ཅི་ཡོང་ང་ནོག་ཟེར་ན་རང་ཉིད་ལ་བསོད་བདེ་བསོད་ནམས་ཐོབ་པའི་ཀྱག། ཨེ་ནི་ད་ང་ཏང་ཚིག་ཞུ་མ་ས་བསོད་ནམས་ལྡན་ན་མིའི་བསམ་པ་ཐམས་ཅད་འགྲུབ་ཟེར་ཏེ་ང་ཏང་གསུངས་སེ་འདུག་བ། སངས་རྒྱས་རང་གི་མདོའི་ནང་གསུངས་སེ་འདུག་བ་ལེ། འོ་སོང་པ་སང་ན་ད་ང་ཏང་ཚང་མས་འོ་ད་བདེན་པའི་སངས་རྒྱས་བཅོམ་ལྡན་འདས་ལ་ནི་རྩེ་གཅིག་པའི་དད་པ་ང་ཏང་རང་ན་རང་ད་ཉི་མ་རེ་རེ་ནང་རེ་རེ་ཡར་རྒྱས་བཏང་དགོས་ཤེས་དད་པ། འོ་ད་བདེན་པའི་སངས་རྒྱས་འདི་ཙམ་སྐུ་གསུང་ཐུགས་ཀྱི་ཡོན་ཏན་ཨི་ཟུག་ཞིག་དང་ལྡན་ནས་ཀྱང་གདུལ་བྱ་འདུལ་བའི་ཐབས་ལ་མཁས་པ་ཟེར་ཐབས་མཁས་ཐུགས་རྗེ་ཤཱཀྱའི་རིགས་སུ་འཁྲུངས་ཟེར་གསུངས་ཏེ་འདུག་ཨང་འདུག། ད་བདེན་པ་གདུལ་བྱ་འདུལ་བའི་ཐབས་ལ་མཁས་ཀྱག་ད། ད་ག་ཟུག་རྒྱལ་སྲིད་སྐྱོང་སྟེ་གདུལ་བྱ་འདུལ་དགོས་མཁན་ངོ་ལ་རྒྱལ་སྲིད་སྐྱོང་ང་མཛད་ཀྱག། ཤིང་ནགས་སྐྱིད་ལ་སྒོམ་བརྒྱབ་སྟེ་གདུལ་བྱ་འདུལ་དགོས་མཁན་ངོ་ལ་ཤིང་ནགས་སོང་སྟེ་སྒོམ་བརྒྱབ་པ་མཛད་གདུལ་བྱ་འདུལ་ལ་མཛད་ཀྱག། འོ་དེ་ནས་ཆོས་གསུངས་པའི་སྒོ་ན་གདུལ་བྱ་འདུལ་དགོས་མཁན་ངོ་ལ་ཆོས་གསུངས་པའི་སྒོ་ན་གདུལ་བྱ་འདུལ་ལ་མཛད་ཀྱག། བཙུན་མོ་འཁོར་གྱི་རོལ་བའི་སྒོ་ན་གདུལ་བྱ་འདུལ་དགོས་མཁན་ངོ་ལ་བཙུན་མོ་འཁོར་གྱི་རོལ་བའི་སྒོ་ན་གདུལ་བྱ། མདོར་བསྡུ་ན་སངས་རྒྱས་བཅོམ་ལྡན་འདས་ཀྱིས་འོ་དེ་ནས་སྙིགས་མའི་དུས་ཀྱི་འགྲོ་བ་སེམས་ཅན་རྣམས་འདུལ་བའི་དོན་དུ་འོ་མཛད་པ་འཕྲིན་ལས་རྣམ་ཐར་ད་མ་བསྟན་ཅེས་ཤིག་མེད་ཀྱག་ཟེར་ན་ཞུ་ན་འགྲིག་ག་ནོག་ད། ཅི་ཞིག་མཛད་ཀྱག་ད་ཁོང་། ད་དེ་ནས་ཁོང་མི་འདྲ་མི་འདྲ་ཧ་ལས་བདེན་པའི་ཨེ་ནི་ག་ང་ཏང་རྩེས་དང་གར་དང་གླུ་དབྱངས་དང་དེ་ཟུག་ག་འགྲན་བསྡུར་བཏང་ས་དེ་ཀུན་འགྲན་བསྡུར་བཏང་ཡོད་ཁོ་ན་ཁོང་ཚང་མ་འདུལ་བཅུག། འོ་ད་དེ་ན་ཙོགས་ལ་ཨེ་ནི་ག་མདའ་གྲི་མདུང་གསུམ་འོ་དེ་ནས་འགྲན་བསྡུར་བཏང་སྟེ་དེ་ང་རྒྱལ་ཡོད་མཁན་ངོ་ལ་ཁོང་ད་དེ་ན་ཙོགས་ལ་དེ་ནས་མཐའ་མའི་ཀ་ང་ཏང་ཆོ་འཕྲུལ་ཨེ་ནི་ག་མོ་གདུལ་བྱ་མང་པོ་ཞིག་ཆོ་འཕྲུལ་བསྟན་ཏེ་མེད་ནི་རྫུ་འཕྲུལ་སྤྲུལ་པ་ཞིག་བསྟན་ཏེ་མེད་ནི་ཁོང་སེམས་ལ་འགྱུར་བ་ཐེབས་ཤེས་མེད་པ་སང་ན་ཡང་དེ་ངོ་ལ་འོ་སྤྲུལ་པ་དང་རྫུ་འཕྲུལ་དང་ཆོ་འཕྲུལ་བསྟན་པའི་སྒོ་ན་ཡང་གདུལ་བྱ་ངོ་འདུལ་ཅེས་སི་ཨེ་ནི་ད་སྐབས་སུ་བབ་པ་དེ་ཡང་ང་ཏང་ཚེས་པ་1་ན་ཨེ་ནི་ཚེས་པ་15་ཚུགས་པ་འོ་དེ་དུས་ཚོད་པོ་ནོག། ད་ཁོང་འོ་དེ་དུས་ཚོད་པོའི་ནང་ད་འོ་དེ་དུས་ཚོད་པོའི་ནང་དང་དེ་རིང་ང་ཏང་ཚང་མས་སློབ་སྦྱོང་ཅོ་ཅིག་ཡོངས་ཏེ་ནོག། སློབ་སྦྱོང་ཅོ་ཅིག་ཡོངས་ཏེ་ཤེས་ཏེ་སྟིང་ན་འོ་ད་ང་ཏང་ཨིན་འོ་ད་རང་ཉིད་ཧ་ལས་ང་ཏང་རང་སྐྱེ་བ་སྟིང་མ་འོ་དེ་ནི་ངན་སོང་དུ་མི་ཆ་མི་དགོས་ཤེས་ཤིག་མ་ཟད་གཞན་སེམས་ཅན་ཀུན་ལ་ཡང་ངན་སོང་དུ་མི་ཆ་ཅེས་ངན་སོང་དུ་སྐྱོབ་ཅེས་ལ་ངའི་སྒོ་ནས་ཅི་ཅོ་ཉན་ཅེས་འདུག་བསམ་སྟེ་ང་ཏང་ཚོགས་བསོད་ནམས་བསགས་ཅེས། དགེ་བ་དགེ་སྦྱོར་ལ་བརྩོན་ཅེས། འོ་རང་ཉིད་ཀྱིས་དེ་ནས་སློབ་སྦྱོང་མང་ཉུང་རེ་ཤེས་ཟེར་ན་དོན་གཞན་ལ་བསྟན་ཅེས། འོ་དེ་ནས་རང་གཞན་སུ་ལ་ཡང་གནོད་པ་མི་སྐྱེལ་ཅེས། ཅི་ཡ་ཟེར་ན། འོ་དེ་ནས་ང་ཏང་དག་ས་དལ་འབྱོར་གྱི་མི་ལུས་རིན་པོ་ཆེ་ཅིག་ཐོབ་སྟེ་དེ་ནོག་ལེ། འོ་ད་འདི་ཙོགས་འདི་མི་ལུས་རིན་པོ་ཆེ་ཡང་ཡང་ཐོབ་ཅེས་པོ་དཀོན་མོ་ཡིན་པ་སང་ན་ཡང་ཡང་ཐོབ་ཅེས་པོ་དཀགས་པོ་ཡིན་པ་སང་ན་ཨེ་ནི་ད་འདི་ཀ་ང་ཏང་ཙ་པིག་མ་འབད་ན་ད་ཅི་ཤེས་ཐོ་རས་ཤི་དེ་ན་ཁྱི་བི་ལེ་ག་སྐྱེས་ན་ནི་འོ་ད་ཆོས་ད་ཨ་ཟེ་ག་བོར། ཧ་ལས་རང་ང་ཟ་ཅེས་འཐུང་ཅེས་པོ་ནམ་ཐོབ་ཡིན་ཅི་ཐོབ་ཡིན་ང་གང་བོ་ཤེས་ཅེས་ཅང་ཆ་ཤི་བར་ཤི་ཅང་མེད་ཚེ་ག་ང་ཏང་ལུས་ཤ་ནོག་ཧ་ལས། ཨེ་ནི་ཆོས་ཀྱི་མ་ན་སྒྲ་ཁོ་རང་ཐོས་ཤེས་མེད་ཀྱག། ཆོས་ཀྱི་རྣམ་གཞག་ཁོ་རང་ཤེས་ཤེས་མེད་ཀྱག་ཧ་ལས། ད་དེ་ཙ་ན་ང་ཏང་ཕྱི་དྲགས་ཏེ་ནོག། ད་ང་ཏང་རྒྱུས་ཡོང་ཅེས་མེད་ཀྱག་ཧ་ལས། སོང་པ་སང་ན་ང་ཏང་སྤྱོད་འཇུག་གི་ནང་དེ་ནས་མགོན་པོ་ཞི་བ་ལྷས་ཧ་ལས་ཨེ་ནི་ག་ཅི་གསུངས་སོང་། འདི་འདྲའི་ལྟ་བ་རྙེད་གྱུར་ན། བདག་གིས་དགེ་གོམས་མ་བྱས་ན། འདི་ལ་བསླུ་བ་གཞན་མེད་དེ། འདི་ལ་རྨོངས་པ་གཞན་མེད་དོ་གསུངས་ཏེ་འདུག་ག་ལེ། འོ་འདི་ཟུག་གི་དལ་བ་བརྒྱད་དང་འབྱོར་བ་10་ཚང་བའི་མི་ལུས་རིན་པོ་ཆེ་ཐོབ་སྟེ་སྟིང་ན་བདག་གིས་དགེ་བའི་ལས་ལ་མ་བརྩོན་ན་ད། འོ་བདག་གིས་ཚོགས་བསོད་ནམས་བསགས་ཅེས་ལ་མ་བརྩོན་ན་ད། འདི་ཡ་སང་ང་མགོ་སྐོར་ཆེན་མོ་ཅིག་ཅི་ཡོད་ཀྱག་གསུངས་ཏེ་ནོག། འདི་ལ་བསླུ་བ་གཞན་མེད་དེ་གསུངས་ཏེ་འདུག་པ། འདི་བ་སང་བསླུ་བ་ཆེན་མོ་ཞིག་ད་ཅི་ཡོད་ཀྱག་ད། འདི་བ་སང་ང་དེ་ནི་མགོ་སྐོར་ཆེན་མོ་ཞིག་དང་ནི་མགོ་གནོན་ཆེན་མོ་ཞིག་ཅི་ཡོད་ཀྱག་གསུངས་ཏེ་ནོག། འདི་ལས་རྨོངས་པ་གཞན་མེད་དོ། འདི་བས་སང་དེ་ནི་རྨོངས་པ་ཆེན་མོ་ཞིག་ཅི་ཡོད་ཀྱང་ཨི་ཟུག་དལ་བ་བརྒྱད་དང་འབྱོར་བ་10་ཚང་བའི་མི་ལུས་རིན་པོ་ཆེ་ཐོབ་སྟེ་ཚེ་འདི་ཕྱི་ཚང་མའི་དོན་དག་ཅོ་ཅེས་ཡོད་དེ་ཡོད་དེ་ཅིག་དོ་མ་ཅོ་ཨ། ད་ཡང་དེ་ཡམ་དོན་ལ་ཆང་ཆུང་ངུ་རེ་ཡ་ཅི་དོང་ར་མགོ་འཐོམས་ཏེ་དེ་ནས་ཀ་མགོ་འཐོམས་ཏེ་འདུག་ན་འོ་དེ་ནས་ང་ཏང་བུར་པ་ལྕི་བ་ལ་འཐོམས་ཏེ་འདུག་ཀ་ནང་ཙོགས་ཟེར་ནོག་ལེ། འོ་སོང་པ་སང་ན་བདེན་པས་དེ་ནས་ཀ་ང་ཏང་ག་ཁེ་ཏེ་ན། མགོན་པོ་ཞི་བ་ལྷའམ། འོ་དེ་ནས་ག་ཨེ་ནས་ག་མགོན་པོ་ཞི་བ་ལྷས་ང་ཏང་སྤྱོད་འཇུག་གི་ནང་ག་ཟུག་གསུངས་སེ་འདུག་ད་ལེ། འདི་འདྲའི་དལ་བ་རྙེད་གྱུར་ན། འོ་ཨི་འདི་ཟུག་གི་དེ་ཚང་མ་ཚེ་འདི་ཕྱི་ཚང་མ་ཐམས་ཅད་ཀྱི་ཡིད་བཞིན་གྱི་ནོར་བུ་བ་སང་ལྷག་པའི་ཨེ་ནས་དལ་བ་བརྒྱད་དང་འབྱོར་བ་10་ཚང་པའི་མིའི་ལུས་རྟེན་བཟང་པོ་ཐོབ་སྟེ་སྟིང་ན་འོ་ད་དེ་ནས་དགེ་བའི་ལས་ལ་མ་བརྩོན་ན་འོ་དེ་ནས་ད་ཚེ་འདི་ཕྱི་ཚང་མ་ལ་ཕན་ཅེས་མེད་མཁན་ཕན་ཅེས་མེད་པ་མ་ཟད་མང་པོ་ཞིག་ནི་གནོད་དང་གནོད་ད་ནོག། འོ་དེ་ཟུག་རེ་དེ་ནི་མགོ་འཐོམས་ཏེ་འོ་ད་ང་ཏང་མང་པོ་ཞིག་འདུག་ག་ལེ། ད་བདེན་པས་དེ་ནི་ག་ད་ཅང་སྙིང་པོ་མེད་མཁན་ནི་ལས་ལ་རྐྱང་བརྩོན་ནས་ཅིག་ཨེ་ནི་གཞན་ལ་སེམས་ངན་ཕྲག་དོག་ཞེ་སྡང་ད་དེ་ཟུག་ཅོ་ཨིན་འདུག་ལོང་ཅིག་འདུག་ག། ང་ཏང་ཐོ་རས་ཚུགས་པ་འདུག་ཅེས་ཡོད་དམ་མེད་ཟེར་མཁན་པོ་ང་ཏང་ཐེ་ཚོམ་ཟིན་ནོག་ལེ། སང་དང་འཇིག་རྟེན་ཕྱི་མ་གཉིས་པོ་སྔོན་ལ་གང་ཡོང་གཏོལ་མེད་པས། སང་གི་ཚིག་ལ་མ་དད་པ་ཕྱི་མའི་དོན་ལ་འབད་པར་འཚལ་གསུངས་ཏེ་འདུག་ག་ལེ། འོ་ཐོ་རས་སྔན་ལ་ཡོང་ན་འཇིག་རྟེན་ཕྱི་མ་སྔན་ལ་ཡོང་ན་ཅང་ཟེར་ཤེས་བྱ་མེད་ཀྱག། སང་དང་འཇིག་རྟེན་ཕྱི་མ་གཉིས་པོ་སྔོན་ལ་གང་ཡོང་གཏོལ་མེད་པས། ཡང་དཔེ་ཆ་གཅིག་གི་ནང་སང་དང་འཇིག་རྟེན་ཕྱི་མ་གཉིས་པོ་སྔོན་ལ་གང་ཡོང་ལྐོག་ཏུ་གྱུར་ལ་གསུངས་ཏེ་འདུག་ག། འོ་ད་ཚིག་དོན་དག་པོ་ཙོགས་ཟེར་ནོག། ད་གཅིག་པོ་ང་ཏང་མདོའི་ཚིག་ཟེར་ནོག། བཅོམ་ལྡན་འདས་ཀྱིས་གསུངས་ཟེར་ནོག། གཅིག་པོ་ང་ཏང་བོད་ཀྱི་མཁས་པ་ཞིག་གིས་གསུངས་ཟེར་ནོག། འོ་སོང་པ་སང་ན་ཐོ་རས་སྔན་ལ་ཡོང་ན་འཇིག་རྟེན་སྐྱེ་བ་སྟིང་མ་སྔན་ལ་ཡོང་ཟེར་མཁན་པོ་ང་ཏང་ཚང་མ་ཐེ་ཚོམ་ཡོད་པ་སང་ན་ང་ད་རུང་ལོ་10་འདུག་ཡིན་20་འདུག་ཡིན་30་འདུག་ཡིན་ཟེར་ཅེས་མེད་ཀྱག་ལེ། འོ་སོང་པ་སང་ན་ང་ཏང་ཆོས་ཅོ་ན་དེ་རིང་ཉིད་ན་ཅོ་ཟེར་ཏེ་ང་ཏང་མི་རྟག་པ་དྲན་སྐུལ་ལི་ནང་གསུངས་ཏེ་ཡོད་ད་ལེ། འོ་སོང་པ་སང་ན་ད་བདེན་པས་འོ་ད་ང་ཏང་ཚང་མ་ས་ལེ་ག་དུས་དང་རྣམ་པ་ཀུན་ཏུ་ཆོས་དགེ་བ་སྒྲུབ་པ་ལ་བརྩོན་ན་མཛད་ཟེར་ཏེ་ཞུ་ཅེས་ཡིན། ཕྱག་དང་སྐོར་ར་མ་ཎི་ལ་སོགས་པ་བཏོན་ན་མཛད། དེའང་བཏོན་ཙ་ན་འོ་དེ་ནས་ད་ཅིག་ཡ་སེམས་ཀྱི་བསམ་བློའང་གོ་མ་ང་རང་ཡང་བསམ་བློ་ང་ཅི་བཏང་འདུག་ཟེར་རང་ན་རང་ཡང་བརྟག་དཔྱད་བཅོས་ཏེ་བསམ་བློ་ངན་པ་དང་བསམ་བློ་རྩོག་པོ་དེ་ཚོ་འཁོར་མ་བཅུག་ག། བསམ་བློ་ངན་པ་དང་བསམ་བློ་རྩོག་པོ་འཁོར་རིན་ཅིག་མ་ཎི་ཅི་དང་བཏོན་ན་ཨེ་ནི་ང་ཏང་དེའོ་དགེ་བའི་ནང་ང་ཆེ་ད་སྡིག་པའི་ནང་ང་ཆེ་ཟེར་མཁན་པོ་ཐེ་ཚོམ་ཟིན་ནོག་ལེ། ཧ་ལེ་མེ་དུས་རྒྱུན་ནས་ང་ཏང་ཡང་འཇིག་རྟེན་ནི་གཏམ་དཔེ་ལ་ཡོང་འདུག་ག་ལེ། ཧ་ལེ་བསམ་པ་ངན་པས་མ་ཎི་བཏོན་པ་ལས་ཨེ་ནི་བསམ་པ་བཟང་པོས་གླུ་ཆུང་ལེན་ན་དགའ་ཟེར་ཏེ། འོ་ད་བསམ་པ་ངན་པའི་སྒོ་ནས་མ་ཎི་ཞིག་བཏོན་ན་ཨེ་ནི་གཞན་ལ་ཁོས་ངས་འདི་ཟུག་ཅིག་ཁོ་འདི་ཟུག་ཅིག་ཡོང་ཞིག་ཟེར་ཏེ་ད་རུང་ང་ཏང་ཁ་ཅིག་མ་ཎི་བཏོན་མཁན་བཅོས་ཏེ་ཁོ་ཨ་གནོད་པ་ཅི་དང་ཡོང་ཅེས་བསམ་བློ་བཏང་ན་ཨེ་ནི་ཡོང་ད་དེ་ཀ་ན་ཚོགས་བསོད་ནམས་བསགས་ཅེས་ཨ་ཟེ་ག་བོར་ཏེ་སྡིག་པ་བསགས་ནོག་ལེ། ཨེ་ནི་ང་ཏང་ལ་དྭགས་ལ་ཡང་ང་ལ་ཡོང་འདུག་ག་ལེ། ཡང་མི་ཁ་ཅིག་འོ་ད་དེ་ནི་ཁོ་ཨ་ཅིག་ཐོང་ཞིག་ཉོག་ཐོང་ཞིག་ཟེར་ང་དགོན་པ་ཁྲིམས་བཅོལ་ཁྱེར་རེ་ཟེར་མཁན་རེ་ཙོགས་རེ། འོ་ད་དེ་ཀུན་ཁྱེར་ཏེ་ན་ཆོས་ཀྱི་རྣམ་གཞག་རྩ་བ་ཉིད་ནས་ཧ་མ་གོ། ཆོས་ཀྱི་ཞག་རྩི་དྲི་མ་ཙམ་ཡང་ཧ་མ་གོ་བའི་རྟགས་པོ་འོ་དེ་ན་སྟན་ཏེ་ནོག་ག་ལེ། གནོད་པོ་སུ་ལ་གནོད་དེ་ཅང་ཟེར་ཤེས་བྱ་མེད་ཀྱག། ལྷ་ཆོས་སྐྱོང་སྲུང་མ་ཀུན་ལ་ཡེ་ཤེས་ཀྱི་སྤྱན་ཡོད་དེ་ནོག། གཟིགས་ཤེས་པོ་ང་ཏང་གཟིགས་སེ་ན་ཁོ་ཨ་གཟིགས་སེ་ན་ཅང་ཟེར་ཤེས་བྱ་མེད་ཀྱག། ང་ཏང་རང་ངའི་ཟེར་མཁན་པོ་དྲང་པོ་ཡིན། ངའི་ཟེར་མཁན་པོ་རྒྱལ་ལ་ཡིན། ཁོའི་དང་གཞན་ཚང་མ་རྩོག་པོ་ཐེ་ནོག་ལེ། ང་ཏང་དངོས་པོའི་གནས་ཚུལ་ལ་གང་བོ་ཞིག་ག་སླེབས་ཏེ་ཟེར་རྒྱུས་མེད་ཀྱག་ལེ། སོང་པ་སང་ན་འོ་ད་ནམ་སང་འོ་ད་ཆོས་ཅོ་ལུགས་ཅོ་དང་ཤེས་ཏེ་ཅོ་འོ་ཤེས། ཆོས་ལ་བརྩོན་པ་ཅོ་འོ་ཤེས། འོ་ཆོས་འདི་ནི་དགེ་བ་ཡང་ན་ཡང་དུ་བསགས་མཛད་ཅེས་པོ་ཨེ་ནི་ཁག་ཅན་ཡིན་ནོག། སོང་པ་སང་ན་ད་དེ་རིང་ངི་ཨེ་ནི་ག་ཚེས་པ་13་མི་ཞག་ག་དེ་ནི་ང་ཏང་ཆོ་འཕྲུལ་ཨེ་ནི་ག་ཧ་ལེ་དུས་ཆེན་ཨེ་ནི་ངོ་སྤྲོད་པོ་ད་ངས་མདོར་བསྡུས་མདོར་བསྡུས་ཅོས་ཏེ་ཞུས་ཏེ་ཨེ་ནི་རྒྱ་ཆེན་མོ་ཞིག་དང་གཏིང་ཟབ་པོ་ཞིག་ནི་ཨེ་ནི་ཁོ་ང་རང་ཨི་ཙམ་ཞིག་ཞུ་ཤེས་ས་མི་ནུག། སོང་པ་སང་ན་ད་ངེད་ཅག་ཚང་མས་སང་འོ་ད་ང་ཏང་བདེན་པས་འོ་ད་དེ་ནི་ག་དེ་དུས་དང་རྣམ་པ་ཀུན་ཏུ་ཧ་ལེ་ད་ལྟ་ཆོ་འཕྲུལ་གཅིག་པའི་གནས་སྐབས་ལ་མ་ཡིན་པ་དུས་དང་རྣམ་པ་ཀུན་ཏུ་ལམ་བཟང་པོ་ཅི་ཡིན། ལམ་དགེ་བ་ཅི་ཡིན། འོ་ལམ་དེ་ནི་ཚོགས་བསོད་ནམས་བསགས་ཅེས་སི་རྒྱུ་དང་རྐྱེན་ཅི་ཡིན། འོ་དེ་ཚང་མ་ཤེས་ཏེ་འོ་དེ་ལམ་པའི་ནང་འགྲུལ་དགོས་ཤེས་པོ་ཁག་ཅན་ཆེ་ཀྱག། འོ་སོང་པ་སང་ན་ད་ང་ཏང་དུས་དང་རྣམ་པ་ཀུན་ཏུ་ཆོས་ལ་བརྩོན་ཟེར་ཏེ་ངས་དོན་དག་སྙིང་པོ་ཅན་ནས་ཞུ་ཅེས་པོ་འོ་དེ་ཡིན། ཚང་མ་ལ་ཐུགས་རྗེ་ཆེ།